ମକରା ଜାଲି ପିଇଲି ଚାରଟା, ବିୟର ଗୁଟେ ପିଇ ଦେଇଛେଁ, ପେପ୍ସି ଫେସି ଗୁଟେ ପିଇ ଦେଇଛେଁ। ଏବେ ଯିବି, ହେ ଶୋଇବି, ତା ବୁଆ ଦେସି। ଚିଙ୍ଗରୁ ଆଜ୍ଞା, ଚିଙ୍ଗରୁ ଆଜ୍ଞା। କାହିଁ ଗଲେ? ତାକର୍ ଲୁନ୍ ପଏସା 5-6 ମାସ୍ ହେଲା ନି ଦେବାର୍। କେନ୍ କେନ୍ ଟିକେ ଯାଏସନ୍ ଯେ। ଚିଙ୍ଗରୁ ଆଜ୍ଞା, ଘରେ ଅଛନ୍ କେଁ? ଇଟା ସେ ଗ୍ରୁପ୍ ଲୋନ୍ ବାଲା ଏ ପୁରା ଲାଗ୍ସି ବୁଆ। କେନ୍ତା କରସି ଏବେ? ଶଲା ଏ ଶୋଇଦେଲି ଯେ ଏତ୍କି ବେଲ୍ ହେଇଗଲା, ସୋର୍ ବି ନାଇଁ ପାଇ ପାରବାର୍ ନା। ଏ ବୁଆ, କେନ୍ତା କରବି? ନାଇଁ ନା ବୁଆ, ଗୁଟେ କାମ୍ କରସି। लुंगी खोलेगा, ଚିଙ୍ଗରୁ ପିଲା बनेगा, ଆରି ଲୋନ୍ ବାଲାକେ ଠକେଗା। ବୁଆ, ମୁଇଁ ପହଲା ଏନ୍ତି ଆକ୍ଟିଂ କରୁଥିସି, ହେ ଲୋନ୍ ବାଲା କେତେବେଲେ ବି ଠକି ଦେବା। ଆସ୍ବା ନା, ଆସ୍ବା ନା। ଆଜ୍ଞା। ବାବୁ, ତମର ବାପା କାହିଁ ଗଲେ? ଆମ ବୁଆ କେ ବୋଲି କରି କହିବି ଆଜ୍ଞା, ଆମ ବୁଆର କଥା। ନାଇଁ ବାବୁ, କହବାଟା ତ କହବୁ ଯେ। ଆଜ୍ଞା। ନାଇଁ କାଁ? ନାଇଁ କାଁ? ଏ, ତୋର ବୁଆର କଥା କହେଲା କେନ୍ତା କାନ୍ଦୁଛୁ ରେ ବୋ? ଆମ ବୁଆର କଥା ନି କହନା ଆଜ୍ଞା। ହଁ, ନି କହନା, ନି କହନା। କହ, ଲୁନ୍ ଖେଇଛେ ତୋର ବୁଆ। ତୋର ବୁଆ କାହିଁ ଗଲା ଯେ ସିଧା ସିଧା କହିଦେ। କେତେ 5 ମାସର ପଇସା ନି ଭାଙ୍ଗଲା ତ ଜାନଲୁ, କେସ୍ କରମୁ ନି। ତୋର ବୁଆ, ତୋର ବୁଆ ବୋଲି ବାରମ୍ବାର ଖାଲି ପଚରଉଛ ନା ସବୁବେଳେ। ତମେ ଜାନଛ କା ମୋର ବୁଆ କେନ୍ତା ହେଇଛେ? ହେଁ? କେନ୍ ହେଲା? ମୋର୍ ବୁଆ କଥା କେନ୍ତା କହେବି ଆଜ୍ଞା? ନାଇଁ କା, ନାଇଁ କା। ଆରାମ ସେ କହ, ଆରାମ ସେ କହ। ତୁଇ ପଛେ ପଛେ ଆରାମ ସେ କହ, ଆରାମ ସେ କହ। ମୋର୍ ରୁମାଲକେ ଛାଡ଼ି ଦେ, ଆରାମ ସେ କହ। ମୋର୍ ବୁଆ ଆଜ୍ଞା, ହଁ। ଖାଲି ମାଛ୍ ମାରିଥିଲା, ହଁ। ଡୋଲିକେ। ହଁ। ଆରେ ମାଛ୍ ମାରୁ ମାରୁ ଏତ୍କି ଡଙ୍ଗର ପାଏନ୍‌କେ ଭାଗି ଗଲା। ଡୋଲିରେ ଏତ୍କି ପାଏନ୍? ଓଏ, ଆମର୍ ବାଟ ଟିକେ ଖୁବ୍ ବନ୍ଧ ବନ୍ଧରେ ବି ଡୋଲି କରସନ୍ ନା କିନି। ହଁ, ହଁ, ହଁ। ଯାଇଥିଲା, ଆରେ ମାଛ୍ ମାରୁଥିଲା। ଓହୋ। ଏଡ଼କି ବଡ଼ଟା ସାର୍କ ଗୁଟେ ଆସଲା। ଏଡ଼େ ବଡ଼ଟା? ଓଏ, ଆମରଟା ଟିକେ ନଦୀ ବି ଅଛେ କି ଆଜ୍ଞା। ହଁ। ସେ ଏଡ଼କିଟା ସାର୍କ ଆସଲା ଯେହେତୁ, ହଁ। ମୋର୍ ବୁଆ ଇଡ଼କି ଇଡ଼କି ମାଛ୍ ଧରୁଥିଲା। ହଁ। ଆରେ ସେ ସାର୍କକେ ଧରବା ଲାଗି ଗଲା ଯେହେତୁ ଭିତରେ ଏମିତି ସବି ଗଲା ନା ଆଜ୍ଞା। ଯେ ହେଦିନୁ ଆମ ଘରକେ ନି ଆସବାର୍ ନା। ତମେ ଯେ ତୋର୍ ବୁଆ, ତୋର୍ ବୁଆ ବୋଲି ବୋଲି ମୋର୍ ଝାଲ ସବୁ ବାହାରି ଗଲା। ନାଇଁ କାନ୍ଦ ବାବୁ, ନାଇଁ କାନ୍ଦ, ନାଇଁ କାନ୍ଦ। କେନ୍ତା ନି କାନ୍ଦବି ଆଜ୍ଞା? ମୋର୍ ତ ଗୁଟେ ବୋଲି ବୁଆ ନା, ତମର କେତେଟା ନି? ମୋର୍ ବି ଗୁଟେ ବୁଆ, ସବକର୍ ଗୁଟେ ଥିସି। କେନ୍ତା ପଶୁ ନି କାନ୍ଦବି? ହଁ, ଯାଇଛେ, ଆସବା, ମାଛ୍ ଧରି କରି ଆସବା। ଭୟା ହେଲ ନା କା ଆଜ୍ଞା? କେନ୍ତା? ଆସବା, ଆସବା ବୋଲୁଛ ଯେ, ମୋର୍ ବୁଆକେ ତ ମାଛ୍ ଖେଇ ଦେଲା ନା, ସେ ତ ମରିଗଲା ନା, କେନ୍ତା କରି ଆସବା? ହଏ। ଓହୋ, ମରିଗଲା। ହଏ, ତୁଇ କାଜେ କାନ୍ଦୁଛୁ ଆଜ୍ଞା? ତୋର୍ ଦୁଃଖର୍ କଥା ଶୁନଲା ତ ମକେ ବି କାନ୍ଦି ଲାଗଲା, ନାଇଁ କା, ନାଇଁ କା, ନାଇଁ କା। ତୁଇ ତ ତୋର୍ ବୁଆ ମରିଗଲା। ହଏ। ଠିକ୍ ଅଛେ, ଆମର୍ ସେ ହାୟର ଅଫିସର ମାନକେ କହେବି, ହଁ। ସବୁ ଲୋନ୍ ମାଫ କରିଦେବେ। ଏନ୍ତି କର ନାଇଁ କା। ଆଜ୍ଞା, ମୋର୍ ବୁଆ ତ ନାଇଁ କା। ନାଇଁ କା, ନାଇଁ କା। ହଁ ଆଜ୍ଞା। ଆଜ୍ଞା, ମୋର୍ ଲଗେ ଖାଏବା ଲାଗି ବି 5 ଟଙ୍କା ଗୁଟେ ନାଇଁ ନା ଆଜ୍ଞା। ଶଲା ତ ଭାଗି ଗଲା ପୁରା। ନି କା, ନି କା, ମୁଇଁ 500 ଗୁଟେ ଦେସି, ନି କା, ହାଁ? ହଁ ଆଜ୍ଞା, ଦିଅ ଆଜ୍ଞା। ଭଲସେ ପାଠ ପଢ଼, ହାଁ? ଜଲଦି ଖନେ ଦିଅ ଆଜ୍ଞା। ନି କା, ନି କା। ଆଜ୍ଞା। ଧର୍, 500 ଗୁଟେ ନେ, ଏକାଟା ଖାଇବୁ, ହାଁ? ହଁ। ହଁ, ଧର୍। ହଁ ଆଜ୍ଞା। ମୁଇଁ ଯାଉଛେଁ। ମୁଇଁ ଆମର୍ ହାୟର ଅଫିସର ମାନକେ କହିଦେବି। ଆଜ୍ଞା। ହଇ। ହଁ, କିଛି କିଛି ସହାୟତା କରବେ, ହାଁ? ଆଜ୍ଞା, ଆଜ୍ଞା। ତମକେ ଭଗବାନ ଜଲଦି ନଉ ଆଜ୍ଞା। ବେଲେ ଆଜ୍ଞା, ଭଗବାନ ଭଲସେ ରଖିଥଉ ଆଜ୍ଞା। ହଁ। ଆଜ୍ଞା, ଆଜ୍ଞା। ନମସ୍କାର, ଜୁହାର ଆଜ୍ଞା। ପାଠ ପଢ଼, ପାଠ ପଢ଼। ଆଜ୍ଞା, ଆଜ୍ଞା। ଚିନ୍ତା ନାଇଁ କର। ଆଜ୍ଞା, ଆଜ୍ଞା। ଜୀବନକେ ଶାନ୍ତି ମିଲଲା। ନି ହେଲେ ସେ ଲୋନ୍ ବାଲା ମୋର୍ ଜୀବନ ଖାଇ ଦେଇଥିତା ନା ବୁଆ। ଭଲେ ଚିଙ୍ଗ୍ରୁର୍ ପିଲା ହେଲି ମୁଇଁ, ଆର୍ ଚିଙ୍ଗ୍ରୁକେ ମରିଗଲା ବୋଲି ଠକି ଦେଲି ଯେ ଲୋନ୍ ବାଲା ସବୁ ଲୋନ୍‌କେ ମାଫ କରିଦେଲା, ଶାନ୍ତି ମିଲଲା, ଫୁରସତ୍ ନେ ଟିକେ ଶୋଇସି ତା ବୁଆ ଆଜ୍। ଏ ଚିଙ୍ଗରୁ, କାହିଁ ଗଲୁ ରେ? 3 ମାସ ହେଲା ପଇସା ପତର ଦେବାନି, 10-15 ହଜାର ଟଙ୍କା ମଦ ପିଇ ଦେଇଛୁ। ଦେଖା ଦର୍ଶନ କିଛି ନାଇଁ, କାହିଁ ଗଲୁ ବାହାର? ଇଟା ତ ସେ ହେମନ୍ତ ମଦ ଭାଟି ବାଲା ଏ ପୁରା ଲାଗୁଛେ। 3 ମାସ ହେଲା ନା ହେଟାକେ ଠକୁଥିଲି, ସବୁ ମଦ ପିଇ ଦେଲି ଆରି ଏ ଶଲା ଘରକେ ଭାଗି ଆସିଛି। ଟିକ୍ ଟିକ୍ କରି କାଟି ଦେବି, ବାହାର। ବାହାର, କେନେ ଗଲୁ, ବାହାର। ବୁଆ, କେନ୍ ବାଟେ ଯାସି, ଭିତରେ ଲୁକବି କେ? ନାଇଁ, ନାଇଁ, ହେବାଟ ନୁ ଆସଲେ ତ ଇବାଟ ଦେଖିଦେବା। କେନ୍ ବାଟେ, ଇ ଭିତରେ ଲୁକି ଦେବି, ଇ ଭିତରେ ଲୁକବି କେ? ଇବାଟ ନୁ ଲୁକଲେ ବି ତ ଦେଖିଦେବା। କେନ୍ତା କରବି, କେନ୍ତା କରବି, କେନ୍ତା କରବି, କେନ୍ତା କରଲେ ପିଲା ଭାଗବା? ନାଇଁ, ସେ ଲୋନ୍ ବାଲାକେ ଯେନ୍ତା ଠକିଥିଲି, ହେନ୍ତି ତାକେ ବି ଠକବାର ପଡ଼ବା। ଆଇଡିଆ। A few moments later. ଏବେ ଚିଙ୍ଗରୁର କନିଆ ବନବି, ଆର୍ ହେ ହେମନ୍ତ କୋଠି ବାଲାକେ ଠକି ଦେବି। କିଏ ଗୋ? ନମସ୍କାର। ନମସ୍କାର। କିଏ ଯେ ଆପଣ? ମୁଇଁ ହେମନ୍ତ କୋଠିବାଲା। ତମର ମନୁଷ କାହିଁ ଗଲା? 10,000 ଟଙ୍କା ମଦ ପିଇ ଦେଇଛେ, ଦେଖା ନାଇଁ, ଦର୍ଶନ ନାଇଁ, କାହିଁ ଗଲା? ହାଁ? 3 ମାସ, 3 ମାସ, 4 ମାସ, 68 ଦିନ ପୁରି ଗଲା ନା? ହାଁ? ମନୁଷର କଥା ତମକେ କାଣା କହେବି ଆଜ୍ଞା? ତାକର କଥା କହେଲେ କଥା ନି, ଶୁନଲେ ଗୀତେ। ଫିର ବି ତମକେ କହି ଦଉଛେ, ମୋର ମନୁଷ ଖାଲି ଯାଇଥିଲା ଛେଲ୍ ଚରେଇ। ଆରେ ଜଙ୍ଗଲନେ ମୂଷା ଚାବି ଦେଲା ଗୋ। ନାଇଁ, ମୂଷା ନି ଗୋ, ସାପ ଚାବି ଦେଲା। ମରି ଗଲେ। ସେ ବୋଲକେ ଆନି ନା, ଗଲେ ନା। ମରିଗଲା? ହଏ। ସବୁ ମୋର୍ ପଇସା ମାଟି ମିଶି ଗଲା। କେଁ କରମୁ ଆଜ୍ଞା? ଯେ ଚୁପ୍ ପଡ଼, ନାଇଁ କାନ୍ଦ। ହଁ। ଯେନ୍ଟା ହେବାର କଥା ହେଇଗଲା। ହଁ। ଛାଡ଼। ଯେନ୍ଟା ହେଲା ହେଲା, ମୁଇଁ ତମର ଯେତେ ଉଧାର ବେଡ଼ ଯେତେ ଥିଲା ମୁଇଁ ସବୁ ଛାଡ଼ିଦେଲି। ତମର ପିଲା ଛୁଆ ସାଙ୍ଗେ ତମେ ଖୁସିରେ ରୁହ। ଆଜ୍ଞା, ନମସ୍କାର ଆଜ୍ଞା, ଧନ୍ୟବାଦ ଆଜ୍ଞା। ତମେ ସିନା ଭଲ୍ ଲୋକ୍ ବୋଲିକରି ମୋର୍ ମୁନୁଷର ସବୁ ପଇସାକେ ଛାଡ଼ କରି ଦଉଛ ନା, ତମକେ କୋଟି କୋଟି ଜୁହାର ଆଜ୍ଞା। ବଢ଼ିଆ ଠକୁଥିଲା ବୁଢ଼ାକେ ଶଲା, ଦଶା ଦଶା ବୋଲବି ଆରେ 5000 ଟଙ୍କା ଇ ବୁଢ଼ାକେ ବି ଠକବି। ଉଠ, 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 ଉଠ। ଯେତେ ଦଶା କାମ, ଯେତେ ଯାଏଁ କାମ ନା ଯାଏଁ ପଇସା ପତର ଲାଗବା, ସବୁ ମୁଇଁ ସମ୍ଭାଳିବି। ଆଜ୍ଞା। ତମେ ଚିନ୍ତା ନି କର। ହଁ, ଆଜ୍ଞା। ହେଲା? ଧନ୍ୟବାଦ। ହଁ, ଠିକ୍ ଅଛି। ସେ ଚିଙ୍ଗରୁ ଯେନ୍ତି ଯାହା କଲା, କଲା। ଆଜ୍ଞା। ହେବର କଥା ଛାଡ଼, ଆର୍ ଏବର କଥା ଦେଖ। ହଁ, ଆଜ୍ଞା। ହଁ। ଜୁହାର ଲାଗବ ଆଜ୍ଞା। ହଁ, ଠିକ୍ ଅଛି, ଠିକ୍ ଅଛି। ପିଲା ଛୁଆ ସଙ୍ଗେ ଖୁସିରେ ରହ। ଆଜ୍ଞା। ହଁ, ସବୁ ପଇସା ମୁଇଁ ଖର୍ଚ୍ଚ ଉଠାବି। ଆଜ୍ଞା ଗୋ। ଏ ଚିଙ୍ଗରୁ, ତୋର ମେହେଜି ଭୁତି ଯାଇଛନ୍ ରେ, ହେନ ବାସି ରଖି ଦେଇଛନ୍ ପରେ। ଖା। ତାର୍ କନିଆ ତ ଭୁତି ଯାଇଛେ। ଇ ଶଲା ଘରେ ସେ କିଏ ଅଛେ? ଦେଖିଛେ ସେ ତାଙ୍କୁ। ବୁଆ, ଇ ମଦବାଲା ବି ଗଲା। ଯାହା ବି ହୋ, ଶଲାକେ ବି ଭକୁଆ ବନାଲି, ଗୁଟେକେ ତ ଭକୁଆ ବନେଇଥିଲି ନା। ଏବେ ପିଲା ଫୁରସତରେ ଥିବା। କେନ୍ତା ଶଲା ମକେ ମୋର୍ ପଇସା ନେସୁ କା ଭକୁଆ ବନାଲି। ଆଜ୍ଞା, ଆଜ୍ଞା, ଆଜ୍ଞା। ଏ ଭାଇ, ଏ ଭାଇ, ଭୁଲି ଗଲା ଆଜ୍ଞା। ଭୁଲି ଗଲା? ଆଜ୍ଞା। ଠିକ୍ ସେ ଶଲା ତୋର ଜୀବନ ଏତିକି ଠକି ଖୋଜି। ଭୁଲି ଗଲା ଆଜ୍ଞା, ଭୁଲି ଗଲା। ଏ ବୁଆ, ବୁଆ, ଏ ବୁଆ ଗୋ। ଆଜ୍ଞା ମାନେ, ମୁଇଁ ଉଧାର ଖାଇଲି ବୋଲି ଦଉଛ, ମୋକେ ଆସଲା ଛାଡ଼ି ଦଉଛେ। ତମେ କେବେ ଉଧାର ଉଧାର ନି ଖାବ ମହାପରୁ ଦେଖ। ଏ ମା ଗୋ।